ཨོ་ཡ་ཏེ་ནེ་ད་ང་དང་ནང་པ་སངས་རྒྱས་པ་ཏེ་ནེ་ཨིན་པ་ན་ཕན་ལ་ཏེ་ནེ་ད་ང་དང་ལྟ་བ་རྟེན་ཅིང་འབྲེལ་འབྱུང་སྤྱོད་པ་འཚེ་བ་མེད་པ་ཞུ་ཁན་བོ་ཏེ་ནེ་ང་དང་ཚང་མ་མཁྱེན་མཁྱེན་པ་ནོག། ཏེ་ནེ་ཏེ་སྐྱོད་པ་སང་ན་ཏེ་ནེ་ང་དང་ད་ནང་པའི་ཏེ་ནེ་སྤྱོད་པ་ཁྱེར་ཏེ་ན་ང་དང་སེམས་ཅན་གཞན་མ་ཏེ་ནེ་འཚེ་བ་མི་ཅོ་ཅེས། ཏེ་བོ་ཁྱེར་ཏེ་ན་མ་ཁག་ཆེན་མོ་ཞིག་གྱུར་ཏེ་ནོག། ཏེ་ནེ་ཏེ་སྐྱོད་པ་སང་ན་ཏེ་ནེ་ངས་དེ་རིང་དུས་ཚོད་པོ་ག་ཏེ་ནེ་མི་མང་ངུན་ལ་ཏེ་བོ་ཞུ་བ་ཨིན་ཞུ། ཏེ་ནེ་ང་དང་ད་ཆོ་འཕྲུལ་ཟླ་བ་ཞུས་ཏེ་ཏེ་ནེ་བོད་ཟླ་དང་པོའི་ནང་ད་ང་དང་མང་ཆེ་ལགས་པ་ནང་པ་ཚང་མ་ཏེ་ནེ་ང་དང་སྲུང་མ་འདོན་ན་ཏེ་ནེ་དཀར་ཕྱོགས་ང་བཞུགས་ས་ནོག། ཏེ་ནེ་ཏེ་ཚེས་བཟང་དུས་བཟང་མེན་པ་ཏེ་ནེ་ང་དང་ནང་པ་ཞིག་ཨིན་པ་ན་ཕན་ལ་ཏེ་ནེ་བདེན་པ་ང་དང་མི་ཚེ་གང་པོ་ཏེ་ནེ་ཤ་མ་འདོན་པ་བཞུགས་དགོས་ཤེས་པོ་ཏེ་ནེ་མ་ཁག་ཆེན་མོ་ཞིག་ནོག། ཏེ་ནེ་ཅི་ཕི་ཞུ་བ་ན་མཉམ་པོ་ཏེ་ནེ་ང་དང་ནང་པ་སངས་རྒྱས་པའི་ཏེ་ནེ་ཆོས་ཏེ་ནང་ནང་ཏེ་ནེ་ང་དང་ཐེག་པ་ཆེན་མོ་ཞུ་ཁན་བོ་ཏེ་ནེ་ཨིན་ན་ཟུག་ང་དང་ཏེ་བོ་ཞུ་ནོག། སེམས་ཅན་ཚང་མ་རང་གི་ཕ་མ་མ་གྱུར་པ་གཅིག་ཀྱང་མེད་མོལ་ལེ་ཞིག་དང་ང་དང་ཚང་མས་ཏེ་ནེ་ཞལ་ན་མོལ་ལ་ནོག། འདོན་པ་ངུན་ཏོན་ན་ད་ཚ་ནང་ཏེ་ནེ་ཏེ་ན་ཏོན་ན་ཟེར་ནོག། ཏེ་ནེ་ཏེ་སྐྱོད་པ་སང་ན་ང་དང་ཐེག་པ་ཆེན་པོའི་ཆོས་སི་ནང་ཏེ་ནེ་ཚེ་འདིའི་རང་ཏེ་ནེ་ཕ་མ་ཚོགས་ལ་ཏེ་ནེ་སེམས་ཅན་ཚང་མ་ཏེ་ནེ་རང་གི་ཕ་མ་མ་གྱུར་མཁན་ཅིག་ཀྱང་མེད་མོལ་ཏེ་ཏེ་ནེ་ཚང་མ་རང་གི་ཕ་མ་ཨིན་ཞུ་ནོག། ཏེ་ནེ་ཏེ་སྐྱོད་པ་སང་ན་ཏེ་ནེ་ང་དང་རང་གི་ཕ་མ་ཨིན་ཅིག་དང་ཏེ་ནེ་ང་དང་ཏེ་སེམས་ཅན་ནི་ཏེ་ནེ་ཤ་འདོན་ཅེས་པོ་གི་ཏེ་ནེ་མ་སྡིག་པ་ཆེན་མོ་ཞིག་ནོག། ཏེ་ནེ་སྡིག་པ་ཆེན་པོ་ག་ཟུག་ཨིན་ནོག་ཞུ་ན་མཉམ་པོ་ཏེ་ནེ་ང་དང་རང་གི་གཟུགས་པོ་ཨ་ཏེ་ནེ་ང་དང་ཚང་མ་ཙམ་ཞིག་ཏེ་ནེ་བརྩེ་བ་ཡོད། ང་དང་ང་ཏི་རང་གི་གཟུགས་པོའི་ཀ་ཏེ་ནེ་ང་དང་འཚོ་ཆས་བཏང་སེ་ཡ་ང་དང་མཚོན་ཆ་རེ་བཙུགས་འགྲོ་ཁབ་རེ་བཙུགས་ན་ཏེ་ནེ་ཏེ་ཁབ་བཙུགས་ཀ་ནེ་ཏེ་ནེ་ང་དང་སྡུག་བསྔལ་བའི་སེམས་སི་ནང་སྡུག་བསྔལ་ལི་ཚོར་བ་ཙམ་ཞིག་ཡོང་། ཏེ་སེམས་སི་སྡུག་བསྔལ་ཚང་མ་ཏེ་ནེ་ང་དང་དུད་འགྲོ་སེམས་ཅན་ངུན་ནང་ཏེ་ནེ་དུད་འགྲོ་སེམས་ཅན་ཚང་མ་ཏེ་ནེ་ང་དང་ཁ་མེད་ལྕེ་མེད་ལ་ཏེ་ནེ་ཁོང་ཟེར་ཉན་ཆ་མེད་ནེ་ཙོགས་ལ་ཏེ་ནེ་ང་དང་མི་ངུན་ལ་ཏེ་ནེ་སྡུག་བསྔལ་མྱོང་ཁན་ཙོགས་པོ་ཏེ་ནེ་ཁོང་ནང་ཏེ་ནེ་སྡུག་བསྔལ་མྱོང་ནོག། ཏེ་ནེ་ཏེ་སྐྱོད་པ་སང་ན་ང་དང་མི་ཞིག་ཨིན་འགྲོ་ཡ་དུད་འགྲོ་སེམས་ཅན་ཞིག་ཨིན་འགྲོ་སུ་ཞིག་ཨིན་ནང་ཏེ་ནེ་ང་དང་སེམས་ཅན་ཞིག་ཨིན་པ་ན་ཕན་ལ་ཚང་མ་བདེ་བ་དགོས་ཤེས་ཤིག་མ་ཏེ་ནེ་སྡུག་བསྔལ་མི་དགོས་ཤེས་པོ་ཏེ་ནེ་ཚང་མ་ཙོགས་སུ་ནོག་མེད་ནེ་ཏེ་ན་ཁ་ཅིག་ག་བདེ་བ་དགོས་ཤེས་ཤིག་ཁ་ཅིག་ག་སྡུག་བསྔལ་དགོས་ཟིན་བསམ་ཁན་ཞིག་ཏེ་ནེ་ཡོང་བ་མེ་ནོག། ཏེ་ནེ་ཏེ་སྐྱོད་པ་སང་ན་ཏེ་ནེ་ང་དང་ཏེ་ཀ་ན་གསལ་པོ་མཐོང་ནོག། ཏེ་ནེ་བར་བར་ལ་ཉི་མ་མཚན་ཏེ་རིག་ཏེ་ནེ་ཡོད་པའི་དུས་ལ་ཏེ་ནེ་ང་དང་འབུ་ཚིགས་ཆུང་ངུ་རིག་ཨིན་ནའང་ཏེ་ནེ་ཤོར་ཏེ་ཏེ་ནེ་ཅི་ཞུ་ནོག། ཏེ་ནེ་ང་དང་བསིལ་གྲིབ་ཉི་མ་མེད་ཚེ་ཏེ་ནེ་ང་དང་བསིལ་རྩལ་རིན་ཅིག་དང་ཏེ་ནེ་ཤོར་རེ་ཆ་ནོག། དོན་དག་པོ་ཏེ་ནོག་གི་ཉི་མའི་ཚད་པོ་ཁོང་ང་མ་དགོས་པ་ཏེ་ནེ་བསིལ་རྩལ་ལེ་ཤོར་རེ་སོང་ཟེར་ནོག་ལེ། ཡང་ཏེ་ན་ཙོགས་ལ་ཏེ་ནེ་ང་དང་བར་བར་ལ་འབུ་ཚིགས་རིག་ཡ་ང་དང་ལག་པ་རིག་འཐམས་ས་ན་མཉམ་པོ་འབུ་ཚིགས་ངུན་ཏེ་ནེ་ཤི་རྫུན་བཏང་འདུག་ག། དོན་དག་པོ་ཏེ་ནོག་གི་ཁོའི་གཟུགས་པོའི་ཀ་ཏེ་ནེ་འཚོ་ཆས་བཏང་ཁན་ཡོང་འདུག་བསམ་སེ་ཁོ་རང་ན་ཁོ་རང་ཏེ་ནེ་ཤི་རྫུན་བཏང་སེ་ང་དང་མི་ངུན་སང་ད་རུང་མ་ཏེ་ནེ་ཁོང་ན་ཅི་ཞུ་ནོག་ད་ང་དང་མ་ང་དང་སང་ཏེ་ནེ་རང་གཟུགས་པོ་སྐྱོབ་ཆ་སི་ཕི་ཡ་ཏེ་ནེ་འདི་ཟུག་གི་ཏེ་ནེ་ང་དང་སྲུང་སྐྱོབ་ཡོང་འདུག་ག། ཏེ་ནེ་ཏེ་སྐྱོད་པ་སང་དོན་དག་པོ་ཏེ་ནོག་གི་དུད་འགྲོ་སེམས་ཅན་ཨིན་འགྲོ་འབུ་ཚིགས་ཅི་དང་ཅི་ཞིག་ཨིན་ནའང་ང་དང་མི་ངུན་ལ་ཙོགས་ལ་ཏེ་ནེ་ཁོང་ཚང་མའང་ཏེ་ནེ་སྡུག་བསྔལ་མི་དགོས་ཤེས་པོ་ཏེ་ནེ་ཏེ་ཀ་ན་མ་གསལ་པོ་མངོན་ཏེ་ནོག། ད་ཏེ་སྐྱོད་པ་སང་ན་ཏེ་ནེ་ཆོས་ལུགས་གཞན་མ་ངུན་ནི་ནང་ཏེ་ནེ་ཁོ་རང་ངུན་ནི་ནང་ཅི་ཡོད་ན་ཡོད། ཏེ་ནེ་སེམས་ཅན་ནི་ཤ་ཟ་ཆ་ཚང་མ་དཀོན་མཆོག་ང་ཏི་ཁར་ཇི་ཕི་ཡ་བཏང་ཟེར་ནོག་མོལ་ཁན་རིག་ཡང་ཡོད་དེ་ནོག། ཏེ་ང་ཏི་ནང་པ་སངས་རྒྱས་པའི་ཆོས་སི་ནང་ཏེ་ནེ་བདེན་པ་ཏེ་ནེ་ཆོས་སི་ནང་ཏེ་ནེ་ཤ་ཟ་ཆ་པོ་ཏེ་ནེ་འདོན་མི་ཆོག་མོལ་ཏེ་ཏེ་ནེ་བཀག་ཟེར་དོ་ནོག། ཏེ་ནེ་བཀག་པ་ནོག་ཞུ་ན་མཉམ་པོ་དག་ས་ང་དང་དཔེར་ན་ང་དང་མི་དགེ་བ་10་ཞུས་ཏེ་ཡོད་ནོག། མི་དགེ་བ་10་ནང་ན་ཏེ་ནེ་ང་དང་ལུས་ཀྱི་སྒོ་ན་སྲོག་གཅོད་པ། ཏེ་ནེ་མ་བྱིན་པ་ལེན་པ་ཞུན་ཅིག་དང་ཏེ་ནེ་ཚང་མ་སང་ཏེ་ནེ་དགོས་ཀ་ཏེ་ནེ་སྲོག་གཅོད་ཅེས་པོ་ཏེ་ནེ་ང་དང་སྤང་དགོས་ས་ནོག་མོལ་ཏེ་མ་གསལ་པོ་གསུངས་ཏེ་ཡོང་འདུག་ག་ཞུ། ད་ཏེ་སྐྱོད་པ་སང་ན་ཏེ་ནེ་ང་དང་ཁ་ཅིག་ཏེ་བོ་མོལ་འདུག་གི། འོ་ད་བ་ཟར་ན་ཉོ་ཁན་ནི་ཏེ་ནེ་ཤ་གི་ཏེ་ན་ངས་མ་སད་པིན་པ་མི་གཞན་མའི་གི་ཟེར་ནེ་སད་རེ་སད་ཁན་ཅིག་ནོག། ཏེ་ལ་ཅང་སྡིག་པ་མེད་ཁན་ཙོགས་ཤིག་ཧ་ལམ་ཅིག་འདུག་ཤིག་ཡང་ཏེ་ནེ་ང་དང་མོལ་ཁན་ནང་ཡོང་འདུག་ག་ལེ། ད་ཏེ་སྐྱོད་པ་སང་ན་ང་དང་ཆོས་ཟེར་ན་འདུག་ཤིག་མོལ་ཏེ་ཡོང་ཅན་རང་ངི་སད་དེ་ཡ་ཤ་ཟེར་འགྲོ་ཡ་མི་གཞན་མའི་ག་ཏེ་ནེ་ང་དང་སད་བཅུག་སེ་ཤ་ཟེར་འགྲོ་ཡ་ཤ་ཟ་ཁན་ཅིག་ཡ་ཏེ་ནེ་ཏེ་བོ་ལ་ང་དང་མ་འོ་རྒྱལ་ལ་ཨིན་ནོག་བསམ་སེ་ཏེ་ནེ་སེམས་སི་ནང་ཏེ་ནེ་རྗེས་སུ་ཡི་རང་ཅིག་ཅོ་ན་ཏེ་ཚང་མ་ཏེ་ནེ་སྡིག་པ་ཨིན་ནའང་སྡིག་པ་འདྲ་འདྲ་ཏེ་ནེ་དགེ་བ་ཨིན་ནའང་ཏེ་ནེ་དགེ་བ་འདྲ་འདྲ་ཨིན་མོལ་ཏེ་ཏེ་ནེ་སངས་རྒྱས་སི་མོལ་ཏེ་ཡོང་འདུག་ག་ཞུ། ད་ཏེ་སྐྱོད་པ་སང་ན་ཏེ་ནེ་བདེན་པ་ང་དང་ཤ་ཟ་ཅེས་པོ་ད་དག་ས་ང་དང་ནང་པ་ག་ཟུག་ཤིག་ནོག་ཟེར་ན་མཉམ་པོ་སུའི་རྒྱུད་ལ་ཏེ་ནེ་ང་དང་སྐྱབས་འགྲོ་ཡོད་ན་ཏེ་བོ་ལ་ང་དང་ནང་པ་ཐེ་ནོག་ག་ལེ། ཏེ་ནེ་སྐྱབས་འགྲོའི་བསླབ་བྱ་ནང་ཅི་ཡོང་ནོག་ཞུ་ན་ང་དང་དམ་པའི་ཆོས་ལ་སྐྱབས་སུ་ཆ་ན་ཏེ་ནེ་ང་དང་སེམས་ཅན་ལ་གནོད་འཚེ་མ་ཅོ་མོལ་ཏེ་དོན་དག་པོ་ཏེ་བོ་ནོག། སོང་པ་སང་ན་ཏེ་ནེ་ང་དང་སྲུམ་འདོན་ནིན་བཞུགས་ན་ཏེ་ནེ་སངས་རྒྱས་སི་སྐྱབས་འགྲོའི་བསླབ་བྱ་ན་འགལ་ཏེ་ནོག། ཏེ་ནེ་སྐྱབས་འགྲོའི་བསླབ་བྱ་ན་འགལ་ན་ཏེ་ནེ་ང་དང་ནང་པ་མ་བདེན་པ་ནང་པ་ངོ་ཐོག་ནང་པ་ཞིག་ཏེ་ནེ་ འགྱུར་ཆ་སོང་དེ་ནི་མ་དཀགས་པོ་ཞིག་ཡིན་ནོག། དེ་སྐྱོད་པ་སང་ན་དེ་ནི་ང་ཏང་སྐྱབས་འགྲོའི་བསླབ་བྱ་ནང་དེ་ནི་མ་ཆེན་མོ་ཞིག་བཀལ་ཏེ་ནོག། ད་ཐེག་པ་ཆེན་པོའི་ནང་ད་མ་འགལ་བ་ཆེན་མོ་ཐེག་པ་ཆེན་པོའི་ཆོས་སི་རྩ་བ་ཁོ་རང་པོ་ཁེ་ཏེ་ན་ང་ཏང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཞུ་མཁན་པོ་ད་ཐེག་པ་ཆེན་པོའི་ཆོས་སི་རྩ་བ་ཁོ་རང་པོ་ཡིན་ནོག་བ་ཅོ། ད་དེ་སྐྱོད་པ་སང་ན་དེ་ནི་ང་ཏང་སེམས་ཅན་གཞན་མ་བྱམས་པ་སྐྱེས་ན་གང་ང་ཏང་རང་ཡི་ཕ་མ་ངུན་ནི་རང་ཡི་ཕྲུ་གུ་ངུན་ལ་བྱམས་སྙིང་རྗེ་སྐྱེས་ན་མཉམ་པོ་རང་ཡི་རང་ཕྲུག་ངུན་ལ་ག་དེ་ནི་ཅིག་འཚོ་ཆ་བཏང་ཆ་ན་རང་ཡི་རང་ཕྲུག་ངུན་ནི་དེ་ནི་ཤ་ཟ་ཆ་ལ་དེ་ནི་སེམས་སི་ནང་ཚོར་བ་ཡོང་ནོག་བ་སང་ན་ཡོང་ཆ་སོ་མ་དཀགས་པོ་ཞིག་ནོག་བ་ཅོ། ད་དེ་ན་ཙོགས་ལ་དེ་ནི་ང་ཏང་སེམས་སི་ནང་དེ་ནི་བྱམས་སྙིང་རྗེ་བྱང་ཆུབ་ཀྱི་སེམས་སི་བརྩེ་བ་ཙོགས་པོ་རང་ཡི་རང་ཕྲུག་ག་ཡོད་མཁན་ཙོགས་པོ་དེ་ནི་སེམས་ཅན་ཚང་མ་དེ་ནི་ང་ཏང་ཙོགས་ལ་ཡོང་དགོས་སམ་མོལ་མཁན་པོ་དེ་ནི་ང་ཏང་ཐེག་པ་ཆེན་པོའི་ཆོས་སི་རྩ་བ་ཁོ་རང་པོ་དེ་ནི་དེ་ན་ནོག། དེ་སྐྱོད་པ་སང་ན་ཐེག་པ་ཆེན་པོའི་ཆོས་སི་ནང་དེ་ནི་ང་ཏང་ཡི་སྲུང་འདོན་ཆ་སོ་གི་དེ་ནི་མ་ཡང་དེ་བའང་དེ་ནི་མ་ནོར་འཁྲུལ་ཆེན་མོ་ཞིག་གྱུར་ཏེ་ནོག་ལེ། དེ་ནི་དེ་སྐྱོད་པ་སང་ན་དེ་ནི་ང་ཏང་ཐེག་པ་ཆེན་པོའི་ཆོས་ནང་བཞིན་ཆོས་ལ་དེ་ནི་ང་ཏང་ཤ་འདོན་ཆ་སོ་མ་སྡིག་པ་ཆེན་མོ་ཞིག་དེ་ནི་ང་ཏང་ཡོད་མཁན་པོ་དེ་གི་ནང་མ་གསལ་པོ་མངོན་ཏེ་ནོག། དེ་ནི་དེ་སྐྱོད་པ་སང་ན་ང་ཏང་ཡིན་ན་ཟུག་ག་ཞལ་འདོན་གསུང་བ་མཛད་ཙ་ན། སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག། སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག་མོལ་ལེན་ཅིག་དང་དེ་ནི་ཁ་ན་མ་ཞལ་ལྟར་བདེ་མོ་རིགས་མོལ་ལེན་ཅིག་དང་དེ་ནི་ཡོངས་པའི་ཀ་ན་དེ་ནི་ང་ཏང་སེམས་ཅན་ནི་ཤ་ཁྲག་ཀུན་ལ་ང་ཏང་ལོངས་སྤྱོད་ན་ནི་བདེན་པ་ཁ་ན་ཞལ་འདོན་འདོན་མཁན་པོ་ན་དེ་ནི་ལག་ལེན་གཉིས་ཀ་ཁེ་ཏེ་ན་མ་མ་རྫོགས་མཁན་ཙོགས་ཤིག་མཐོང་འདུག་པ་ཞུ། ད་དེ་སྐྱོད་པ་སང་ན་དེ་ནི་ང་ཏང་བདེན་པ་ཤ་མ་འདོན་པ་སེམས་ཅན་ནི་གཞན་ནི་སྲོག་མ་ཆད་པ་དེ་ནི་བཞུགས་ན་དེ་ནི་མ་ཎི་བཛྲ་དེ་ནི་དུང་ཕྱུར་མང་པོ་དེ་ནི་འདོན་མཁན་པོ་སང་དེ་ནི་བདེན་པ་ཕན་ཡོན་ཆེ་ཡོད་འགྲོ་ཙང་ལ། དེ་ནི་དེ་སྐྱོད་པ་སང་ན་དེ་ནི་ང་ཏང་ཐེག་པ་ཆེན་པོའི་ཆོས་ནང་བཞིན་ཆོས་ནང་ཤ་འདོན་ཆ་སོ་ཁེ་ཏེ་ན་མ་ནོར་འཁྲུལ་ཆེན་མོ་ཞིག་ནོག་ལེ། ད་གསང་སྔགས་སི་ཆོས་སི་ནང་ང་ཏང་ཤ་འདོན་ཆ་སི་ཚིར་ཁར་ཡོད་དེ་ནོག། དེ་ནི་ཀ་གསང་སྔགས་སི་ཆོས་སི་ནང་དེ་ནི་བདེན་པ་ང་ཏང་སེམས་ཅན་ཅིག་བསད་དེ་དེ་བོ་ང་ཏང་གསོན་པོ་བཅོ་ཐུབ་ཆ་སི་དེ་ནི་ནུས་པ་ཡོད་ན་ཀ་བོ་ང་ཏང་རྒྱ་གར་རི་གྲུབ་ཆེན་ཏི་ལོ་པ་ཞུ་མཁན་པོ་དེ་ནི་ཁོང་ཉ་འདོན་ནས་ཀྱག་ཉ་འདོན་པའི་ཚིར་ན་དེ་ནི་ཉའི་རྣམ་ཤེས་པོ་དེ་ནི་སངས་རྒྱས་སི་ཞིང་ཁམས་མ་དེ་ནི་འདྲེན་ཐུབ་ཆ་དེ་ཟུག་རིགས་ནུས་པ་ཡོང་ནོག། ད་དེ་ཙོགས་སི་དེ་ནི་སེམས་ཅན་བསད་དེ་དེ་ནི་ཡང་གསོན་པོ་བཅོ་ཐུབ་ཆ་སེམས་ཅན་བསད་དེ་ཁོའི་རྣམ་ཤེས་པོ་སངས་རྒྱས་སི་གོ་འཕང་ང་དེ་ནི་འདྲེན་ཐུབ་ཆ་དེ་ཟུག་ཡི་དེ་ནི་ང་ཏང་ནུས་པ་རིགས་ཡོད་ན་དེ་ནི་བདེན་པ་ང་ཏང་ཤ་འདོན་ནང་འགྲིག་ཆ་ཞིག་མེད་ནས་གསང་སྔགས་སི་ཆོས་ཡིན་པ་ན་ཕན་ལ་འོ་ད་ཤ་ཟ་ན་འགྲིག་ག་ནོག་ཆང་འཐུང་ན་འགྲིག་ག་ནོག་ཟེར་རེ་ཅིག་དང་དེ་ནི་ང་ཏང་ཅི་ཅོ་ཅོ་རེ་ཡང་དེ་ནི་མེད་པ་ནོག་ལེ། འོ་ད་དེ་སྐྱོད་པ་སང་ན་དེ་ནི་ང་ཏང་ཤ་འདོན་ཆ་པོ་དེ་ནི་སྐྱབས་འགྲོའི་བསླབ་བྱ་ནང་འགལ་ཏེ་ནོག། ཐེག་པ་ཆེན་པོའི་ཆོས་ནང་འགལ་ཏེ་ནོག། དེ་ནི་གསང་སྔགས་སི་ཆོས་སི་ནང་དེ་ནི་མ་འགལ་ཟླ་ཆེན་མོ་བྱུང་བ་དེ་ནི་དེ་ཕི་ཡ་དེ་ནི་ཤ་མི་འདོན་ཆ་སི་ཕི་ཡ་དེ་ནི་ངས་མི་མང་ཚང་ལ་དེ་ནི་དེ་ན་ཞུ་བ་ཡིན། དེ་ནི་དེ་སྐྱོད་པ་སང་ན་དེ་ན་ན་མཉམ་པོ་མཉམ་པོ་དེ་ནི་ང་ཏང་ཤ་འདོན་ན་ཆོས་ནང་བཞིན་ད་དེ་ནི་ང་ཏང་མ་སྡིག་པ་ཞིག་ཡིན་ནོག། དེ་ནི་ཆོས་ནང་བཞིན་མེན་པ་དེ་ནི་ཤ་མ་འདོན་པ་བཞུགས་ན་དང་དེ་རིང་དེ་ནི་ང་ཏང་ཚན་རིག་གི་མཁས་པ་ཚང་མས་དེ་བོ་མོལ་ད་ནོག། དེ་ནི་ཤ་མ་འདོན་ན་དེ་ནི་གཟུགས་པོའི་ཁམས་བདེ་ཡང་དེ་ནི་རྒྱལ་ལ་ལུས་ཆ་ཞིག་ག་ལེ། དང་ཉེ་ཐུབ་ང་ཏང་བྱུང་ཁན་ནི་རྒྱ་ནག་གི་ནང་དེ་ནི་ཅིག་གཟིར་མོ་དང་དེ་རིང་ང་ཏང་འཛམ་བུ་གླིང་ཚང་མའི་ནང་ཀོ་རོ་ན་བྷ་རས་བཞིན་ཅིག་དང་དེ་ནི་གཟིར་མོ་ཆེན་མོ་ཞིག་དར་ཁྱབ་ཆེན་ཞིག་དང་ཡིན་ནོག། དེ་ནི་དེ་གཟིར་མོ་ཡོང་སའི་རྩ་བ་ཁོ་རང་པོ་གི་དེ་ན་ང་ཏང་ཤའི་ཀ་ན་བྱུང་སེ་ཡིན་ཁན་ཅིག་དེ་ཀ་ན་གསལ་པོ་མངོན་ཏེ་ནོག་པ་ཞུ། ད་དེ་སྐྱོད་པ་སང་ན་དེ་ནི་ཤ་ཟ་ཆས་པོ་ཁོ་རང་གི་དེ་ན་ང་ཏང་ཀ་བོ་ང་ཏང་མིའི་ཟས་མེན་པ་ཤ་ཁོ་རང་པོ་གི་དེ་ན་ང་ཏང་ཀ་ལ་མཆེ་བ་ཡོད། ལག་པ་ངོ་ལ་སྡེར་མོ་ཡོད་ཁན་ནི་དེ་ནི་དུད་འགྲོ་སེམས་ཅན་ངོ་ནི་དེ་ནི་གཅན་གཟན་ངོ་ནི་དེ་ནི་ཟ་ཞིག་མེན་ནི་ང་ཏང་མིའི་ཟས་མེན་ཁན་པོ་མ་གསལ་པོ་ནོག་པ་ཞུ། དེ་སྐྱོད་པ་སང་ན་ཆོས་ནང་བཞིན་བཅོས་ན་ཤ་མ་འདོན་པ་བཞུགས་ན་དེ་ནི་བདེན་པ་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་ནས་ཅིག་དང་ང་ཏང་ཞལ་འདོན་སྟོང་ཕྲག་འབུམ་ཕྲག་མང་པོ་བཏོན་པ་སང་དེ་ནི་དེ་ཚད་མེད་བཞིའི་ཞལ་འདོན་ངོ་བཏོན་པ་སང་ཁོ་མ་འདོན་པ་དེ་ནི་ང་ཏང་ཞག་རེ་རེ་བཞུགས་ཐུབ་ནང་དེ་ཡོད་དེ་ནི་ང་ཏང་ཕན་ཡོན་ཆེ་ཡ་ནོག་པ་ཞུ། འོ་ད་དེ་སྐྱོད་པ་སང་ན་ཆོས་འཇིག་རྟེན་སྤྱིའི་ཐོག་ག་བསམ་བློ་བཏང་ན་དེ་ནི་ང་ཏང་ཤ་མ་འདོན་པ་བཞུགས་དགོས་ཤ་ཟུག་མ་ཁག་ཆེན་པོ་ཞིག་ནོག། དེ་ནི་སྐྱོད་པ་སང་ན་དེ་ནི་རབ་བྱུང་ན་དེ་ནི་ང་ཏང་མི་ཚེ་གང་པོ་ཤ་མ་འདོན་པ་བཞུགས་ཐུབ་ན་མ་ཕན་ཡོན་ཆེན་མོ་ཞིག་ནོག། ཡ་དེ་མ་བྱུང་ན་དེ་ནི་ང་ཏང་ད་ཆོ་འཕྲུལ་ཟླ་བ་ཡང་ན་ས་ག་ཟླ་བ་དེ་ནི་ཚེས་བཟང་དུས་བཟང་ངུན་ལའང་དེ་ནི་མ་འདོན་པ་བཞུགས་ན་དེའང་ཕན་ཡོན་ཆེན་མོ་ནོག། དེ་སྐྱོད་པ་སང་ན་ངས་མི་མང་ཚང་མ་ཡང་ལན་ཅིག་དེ་ནི་ང་ཏང་སྙིང་ན་དེ་ནི་ཞུ་བ་དེ་ན་ཡིན། དེ་ནི་ང་ཏི་ནང་པའི་ཆོས་སི་རྩ་བ་ཁོ་རང་པོ་དེ་ནི་སེམས་ཅན་ལ་འཚེ་བ་མ་བཅོ་བ་དེ་གནོད་པ་མ་བཅོ་སེམས་ཅན་ནི་གཞན་མ་ངོ་ལ་དེ་ནི་ང་ཏང་འཚོ་ཆ་མ་བཏང་མོལ་ཁན་པོ་ནོག། དེ་སྐྱོད་པ་སང་ན་དེ་ནི་གནོད་པ་མ་བཅོ་བ་དེ་ནི་སྲུང་མ་འདོན་པ་དེ་ནི་དཀའ་སྐྱོང་བ་ཞུ་དགོས་ཤ་ཟུག་མ་ཁག་ཆེན་མོ་ཞིག་དེ་ན་ངས་མི་མང་ངོ་ལ་ཞུ་བ་ཡིན། ཇུ་ལེ།